སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ངི་སྒྲིག་རིམ་མི་ནང་ང་གཞོན་ནུ་སྐུ་མགྲོན་པ་ཞིག་ག་ང་ཞེ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་དཀོན་མཛེས་ཨང་མོལ་ལེ་བཞུགས་ཏེ་ནོག། ཏེ་ནེ་ཁོང་ངི་ལག་བཟོ་ལས་ཁག་གི་ནང་ང་ཕྱག་ལས་མཛད་དེ་འཇུག་ཏང་ནོག། དག་ས་རིང་ལ་དཀོན་མཛེས་ཨང་མོལ་ལེ་སྒྲིག་རིམ་མི་ནང་དགའ་བསུ་ཞུ་ཡིན། ཇུ་ལེ། ཇུ་ལེ། ཏེ་ནེ་གཞན་ང་ཏང་ལས་ཁག་མ་མང་པོ་ཞིག་སོ་སོ་ཞིག་ཡོད་དེ་ནོག། ལས་ནི་སྐབས་མ་མང་པོ་ཞིག་ཡོད་དེ་ནོག་ལེ་ཅུ། སོང་པ་སང་ཉེ་རང་ངི་ཏེ་ནེ་ལག་བཟོའི་ལས་ཁག་གི་ནང་དག་ས་རིང་ལ་ཕྱག་ལས་མཛད་དེ་འཇུག་ཏང་ནོག། སོང་པ་སང་ཀ་ཟུག་ཞིག་ག་ཡིན་ན་ཕྱག་ལས་མཛད་ཅེས་ཤིག་སྐྱོད་ལེ། ཨ་ཆ། ད་ང་ཡ་ཟུག་འགོ་འཛུགས་བཅོས་ཏེ་ལའིཀ་ལོ་བཞི་ཞིག་ཆ་ཅེས་ན་ལེ། 2015 ནང་ངི་ཨེ་ཇུ་ཀེ་ཤན་ལའིཀ་ལྡི་ལི་ཡུ་ནི་ཝར་སི་ཊི་ནེ་ཀེ་མིས་ཊྲི་ནེ་ཀམ་པི་ལིཊ་བཅོས་པིན་ཡ་ལེ། ད་ཏེ་ན་ནང་མཉམ་པོ་མཉམ་པོ་ང་ཡ་ཆེ་ལེ་ཟུག་ཕྲན་ས་ཡོད་ཡ་ལེ། ཁོང་གུན་ནེ་ལེ་ནེ་ཐོག་ནེ་ལས་ཆོ་ནང་ཡོད་པིན། ཀ་བའི་སོར་སིང་ང་མང་ཆེ་བོ་ལའིཀ་ཀ་ཤི་མིར་ཕྱོགས་ནེ་བཅོས་པིན་ཡ་ལེ། བཊ་ཀ་ཤི་མིར་ནེ་ཡོང་ཁན་ནི་ཅ་ལག་པེ་ཀ་ནེ་ལའིཀ་ཙམ་ཞིག་ང་ཏང་ཨོ་ཐེན་ཊིག་ཙམ་ཞིག་ལའིཀ་ཙམ་ཞིག་ལེ་ན་ཡིན་ཙམ་ཞིག་ཌེས་ཡོད་ཙམ་ཞིག་ཅི་ཡོད་ཡ་ལེ། ཏེ་བོ་བིལ་ཀུལ་ཀོན་ཕི་ཌེན་སི་མ་ཡོངས་པ་ཁོང་ལ་ང་ནི་ཕ་ལ་བསམ་པའི་འདུག་པིན་ང་ཏང་ལ་དྭགས་ལ་ཉན་ནོག། ང་ཏང་ལ་ལོགས་སུ་ཅི་ཏོང་ཞིག་ཉན་ནོག། ང་ཏི་ཅོན་ཟེར་ཁན་བོ་ཡ་ལེ། བཊ་ཨི་ཀ་མི་ཞིག་མ་ཐོབ་པ་ཡོད་པིན་ཀ་བའི་འོ་ཏེ་ཙོགས་ཕྱག་ལས་ཤིག་ན་ཁོང་ལ་ཡ་ཏོ་ཅོ་ཉན་ནི་ཡ་ལེ། ཏེ་ཕི་ང་2016 ནེ་ཡིན་ན་ཡོངས་ཏེ་ཨ་ཅེ་ལེ་ནང་མཉམ་པོ་ཙ་པིག་ཅིག་ཊྲེ་ཝལ་ཆོས་སུ་ནི་མ་མ་འཁོར་པིན་ཡ་ལེ། ཀ་ཟུག་ང་ཏང་ང་ཀ་ཤི་མིར་ཕྱོགས་ལ་ལྟ་སོང་པིན་ལེ། ལས་ཀ་ཟུག་འགྲུལ་འདུག་ཅི་ཅོ་རུག་ཟེར་ཏེ་ཡ་ལེ། ཏེ་ནེ་ང་ཏང་རང་ངི་ལ་དྭགས་ལ་ཀ་ཟུག་ལས་ཅིག་འགྲུལ་འདུག། ཏེ་ནང་བྱང་ཐང་ཕྱོགས་ལ་འཁོར་ར་སོང་པིན་ཡ་ལེ། ཏེ་ཚང་མ་ཟུག་ཆ་ན་ཡ་པོ་ད་ཆེ་ལེན་ཇིང་འདུག་པིན་ཡ་ལེ། ཙ་པིག་ཅིག་ལེ་དཀགས་པོ་འདུག་པིན་ཅི་ཟེར་ན། ང་ཏང་ལ་དྭགས་ལ་འོ་ཏེ་བསམ་པ་དག་ས་ཚུགས་པ་ཡོད་མེད་དེ་ནོག་སོང་ལེ། རང་ངི་ཆེ་ལེན་ཇི་ཙོགས་ལ་ནན་ཏེ་ཡ་ལེ། ཏེ་ནང་མཉམ་པོ་ང་རང་པོ་ཙམ་ཞིག་སྐྱིད་པའི་གྱོང་ཆེ་རག། ངའི་ལས་པོ་ཅོ་ན་བསམ་སྟེ་ཡ་ལེ། འོ་ཟུག་ཤེས་བསམ་པ་ཞིག་ག་ནེ་འགོ་འཛུགས་བཅོས་པིན་ཡ་ལེ། ཁྱེད་ལ་ང་བདེན་པ་ཅོ་ཉན་ར་ཀ་ཟུག་ཤེས་ཅོ་ཉན་ཅེས་འདུག་ག་ལ་བསམ་སྟེ་སོང་ལེ། ཏེ་ནེ་ཏེ་ནང་ཅོས་ཏེ་ང་2017 ནེ་ང་ཨོ་ཕི་ཤལ་ལི་ལའིཀ་ལོན་བོ་ནེ་བེར་ཁང་སྤིན་ཡ་ལེ། Prime Minister's Employment Generation Program ཟེར་ནོག་པ་ཡ་ལེ། ཀ་བའི་ནང་ང་ལའིཀ་25་ལེག་ཚུགས་པའི་ལའིཀ་ཨི་ཙོགས་ལས་འགོ་འཛུགས་ཅོ་ཁན་ནོ་ན་ལོན་བཏང་འདུག་ས་ལེ། མེ་ནུ་ཕེག་ཅ་རིང་ཡུ་ནིཊ་ན། ཀ་བའི་ནང་35% སབ་སི་ཌི་ཡོད་པིན་ཡ་ལེ། ཨིན་ཊ་རེས་ཊིང་ཨ་རག་བསམ་སྟེ་ཅོས་ཏེ་ང་ཏེ་ཟུག་ཤེས་འགོ་འཛུགས་ཅོས་པིན་ཡ་ལེ། ཏེ་ཅོན་ཅོན་ཅང་ད་ངའི་ལོ་གསུམ་བཞི་ཆ་ཅེན་ཡ་ལེ། ཀ་ས་ལེ། མ་ལྡེ་མོ་ཏེ་ནེ་ཉེ་ཞ་ཙོགས་སེ་ང་ཏང་གཞོན་ནུ་གུན་དུན་ལ་བིངས་ཏེ་རང་མགོ་རང་ངི་སལ་ཅེས་མ་ཚད་ཏེ་ནེ་གཞན་མང་ང་ཏང་ལས་སལ་ཅེས་སི་ཏེ་ནེ་སྐབས་ཡོད་དེ་ནོག་ལེ་ཅུ། ཏེ་ནེ་ད་དཀོན་མཛེས་ཨང་མོལ་ལེ་ཉེ་རང་ངི་ཏེ་ནེ་ལ་དྭགས་ལའང་ཏེ་ནེ་བརྟག་དཔྱད་མ་མང་པོ་ཞིག་མཛད་སྤིན། ཏེ་ནེ་ཀ་ཤི་མིར་ལ་སྐྱོད་དེ་བརྟག་དཔྱད་མཛད་སྤིན། ཕྱག་ལས་མཛད་ཅེས་སི་ཚིར་ཀ་བོ་ཉེ་རང་གཟིགས་སྤིན་ཏེ་བོ་མོལ་ལ་རག་པ། སོང་པ་སང་ཉེ་རང་ཁྱད་ཀ་ཟུག་ཞིག་ཉེ་རང་གཟིགས་ལེ། ད་ང་ཏང་ང་ཅི་འདུག་ཟེར་ན་ཡ་ལེ། ང་ཏང་ཏེ་ནེ་ཕ་ལ་ལེ་ན་ད་ང་ཏང་ཏེ་ནེ་ཕ་ལ་ལ་དྭགས་ལ་ཡོད་དེ་ནོག་སོང་ལེ། བཊ་འོ་ཏེ་ལེ་ན་བའི་ཀ་ཡ་ལེ་ལ་དྭགས་ཁོ་རང་ལས་ཅོ་ཁན་སོང་མི་རུག་པིན་སོང་ལེ། སོང་མེད་དེ་ནོག་ཡ་ལེ། མེད་དེ་ནོག། པུ་ར་ཨིན་ནེ་ཀ་ནེ་ཁ་ཏང་ང་ཀ་ཤི་མིར་ཕྱོགས་ལ་སོང་སྟེ་ཁོང་ངུ་ནེ་བའི་ཀ་ཕྱག་ལས་པོ་ཁོ་ནེ་ཅོས་ཏེ་ནོག་སོང་ལེ། ཏེ་བོ་ཅོས་པ་སང་ཀ་ཤི་མིར་ཕྱོགས་སུ་ན་ཡ་ལེ་འོ་ཏེ་ཙོགས་སི་ན་ལས་ཅོ་ཁན་ནི་མི་མ་མང་པོ་འདུག་སོང་ལེ། ལས་ཅོ་ཁན་མི་མ་མང་པོ་པ་སང་ང་ཏང་ཨི་ཀ་ཆེ་ལེན་ཇི་ཅིག་ཏོ་ཡོང་འདུག་པ་ཀི་ལའིཀ་ལས་ད་ང་ཅོ་ཉན་རག་པ་སུ་ཨ་ཅོ་ཅོན་ཀ་ཟུག་གི་ཅོན་ཅ་ཟེར་ན་ང་ཡ་བསམ་པ་ཡིན་ནོག་ཀི་ལའིཀ་ཅི་ཅོ་ནང་ལ་དྭགས་ལ་ཅོན་ང་ཏང་ར་ལག་པ་ནང་མཉམ་པོ་ཅོས་ཏེ་ཅི་ཏོང་ཅོ་ཅོ་ཉན་རག་ཟེར་ཀ་བསམ་པ་ནོག་སོང་ལེ། ད་འོ་ཏེ་བསམ་པ་ཡི་ཀ་འགོ་འཛུགས་ཅོ་ལ་ལེ་གོ་མ་གོ་མ་ད་མི་ཙལ་ཅེས་དཀགས་པ་ཧྲ་ཡོད་ཡ་ལེ། ཅི་ཟེར་ཁ་ལ་ཅེས་སི་ཐོག་སྟེ་ཡིན་ནང་ཡ་ལེ། ལའིཀ་ཡིན་ན་ཟུག་ཤ་ཁ་ལ་ཅེས་ང་ཏང་ཏེ་ནེ་ཕ་ལ་ཅོན་རང་ཡོད་དོ་ནོག། བཊ་ཁྲ་མོའི་ཐོག་ནེ་ཡང་འདུག་ཟེར་ན་ཡང་ཙ་པིག་ཅིག་ང་ཏང་ཨེ་ཟུག་ཤ་ཅེ་མ་ན་ལེ། ཀ་ཚིར་ཀ་སོ་སོ་ལེ། ཀ་སོ་མ་མམ་སྟོ་ཆ་རུག་སོང་ལེ། འོ་ཏོ་ཆ་རུག་ཏེ་ནེ་འོ་ཏོ་སོང་པ་སང་། ཏེ་ནེ་ཟུག་འོ་ཏེ་ཕི་ཡ་ཨིན་ན་ཀམ་པ་ནི་ཨ་གར་ང་ཏང་ཨེ་ཟུག་ཤིག་ཙོགས་ཤིག་ག་ཡ་ཀ་ཤི་མིར་ཙོགས་ཤིག་ག་ཡ་ཧི་མ་ཅལ་ཙོགས་ཤིག་ག་ཨ་གར་ང་ཏང་སེཊ་ཅོས་པིན་ན་ཡ་ལེ། ང་ཡ་ཙོགས་གུན་ནེ་ཕི་ཡ་ཨེག་ཟི་ཀིའུཊ་ཅོ་ཅེས་ལ་མོ་ཆོག་ཡ་ལེ། ལའིཀ་གོ་ཁྱེར་ཅེས་ལ་མོ་ཆོག། བཊ་ཏེ་བོ་ནང་མཉམ་པོ་ང་ཏང་ལ་དྭགས་ཙོགས་ཤིག་ཅོན་ཟེར་པ་སང་ཆེ་ལེན་ཇི་མ་མང་པོ་ཡོང་འདུག་ཡ་ལེ། ཀི་ལའིཀ་ང་ཏང་ལས་ཅོ་ཁན་མི་ཡོད་ན་ལས་ལབ་དགོས་ཅིག་པ་ད་ཅང་མ་ཟེར་ར་གོ་མ་གོ་མ་ང་ཡ་འགོ་འཛུགས་ཅོ་ཟ་ནེ་ཐག་ཐག་ཟ་ནེ་མི་གུན་ནེ་ཏེ་ནེ་ནོར་མལ་ལའིཀ་ཨེ་ཟུག་ཐག་ཐག་བཟོ་རེ་རེ་གཉིས་གཉིས་ཤིག་མ་ནེ་ཤེས་ཙམ་རུག་སོང་ལེ། ཏེ་ཕི་ཡ་རང་འདུག་སྟེ་ཅ་ལག་མང་པོ་ལོབས་དགོས་ཤེས་མ་ན་ལེ། ཏེ་ནེ་ང་ཡ་ལའིཀ་ཀ་ལ་རིང་ད་ཙ་པིག་ཅིག་ང་ཏང་ཌིཕ་རེན་ཤི་ཨེཊ་ཅོ་ལ་སོ་སོ་ཅོ་ལ་ཅི་ཅོན་ཟ་ནང་མཉམ་པོ་ཡ་ལེ། ཀ་ལ་རི་བསམ་པ་བཏང་སྤིན་ཡ་ལེ། ཀ་ལ་རི་བསམ་པ་བཏང་སྤ་ཏེ་བོ་བསམ་པ་རག་པིན་ཀི་ལའིཀ་ཀེ་མི་ཀལ་ཕི་ལོག་ནེ་ཀེ་མི་ཀལ་ཁྱོངས་ཏེ་ཀ་ལ་རི་ང་ཡ་ཉོ་ཅོ་བསམ་ཁན་བོ་ཡ་ལེ། ཅི་ཟ་ལེ་ན་རིན་ཅན་ཅིག་ཡིན་ནོག་ལའིཀ་མ་ལབ་ཙམ་ཞིག་ཉན་ན་ང་ཡ་ཟུག་ཏེ་པི་ཡོ་རི་ཊི་བོ་ལེ་ན་ཡིན་ན་བོ་རིན་བསམ་པ་ཡ་ལེ། འོ་ཏེ་ཕི་ནེ་ཅུ་རལ་ཌའི་ཡིང་སོང་ལེ། རང་ཡ་ཕྱོགས་ཏེ་ལའིཀ་ཀ་ལ་རི་ཅོ་ཅེས་སི་ཊར་ཊ་ཅོ་ཅེས་ན་ན་ལེ། ཀི་ལའིཀ་ཇེ་སེ་ང་ཏང་ཙོང་བའི་པགས་པ་ཡིན་འགྲོ། འོ་ཏེ་ན་ཀ་ལར་ཕིན་སྟངས་ཤིག་སྟར་གེ་ཟུག་ཆན་ཆེན་ཡིན་འགྲོ་སོང་ལེ། ཏེ་ནང་ནེ་ཀ་ལར་ཕིན་ཤིག་ཏེ་ཚོའི་མེན་ཏོག་ན་མི་ན་ཚང་མང་པོ་ཡོང་ཆེན་འབྲི་མོག་ནང་ལ་ཆུ་ནང་འོ་ཏེ་ཚང་མ་ནང་ནེ་ཀ་ལར་བི་ཡ་ནོག་སོང་ལེ། འོ་ཏེ་གུན་ནེ་གང་རི་སར་ཆ་ཅོ་ཅེས་སི་ཊར་ཊ་ཅོས་པིན་ཡ་ལེ། ཀ་ས་མ་ལ་ར་ཁ་ཀུན་ཅི་སང་གོ་ལེ། དེ་མེ་ནང་དེ་ནས་ ཅེ་ལེན་ཇེས་གུན་ཨེག་སེབ་ཅོ་ཅི་རང་ཨ་ལེ་ཀ་ཟུག་ཀ་ཟུག་ཅོ་ནང་རང་ཀ་ཟུག་གོ་ཁྱེར་རོགས་བསྟན་ཅི་རང་གོ་ཆེ་ནོག་སོང་དེ་ནོག་མ་ལ་དེ་མོ་རག་གཞན་ང་ཏང་ལ་དྭགས་ནེ་ཕི་ལོག་ག་ཉེ་ཞ་ཙོགས་སེ་དེ་ནེ་ཨི་ཙོགས་སེ་ལག་བཟོའི་ལས་ཁག་པོ་ང་ཏང་ལ་དྭགས་ནེ་ཕི་ལོག་ག་ཅོ་ན་ཉེ་ཞ་དེ་ནེ་སྐབས་མ་མང་པོ་ཞིག་རག་ཨིན་ནའང་ད་ལ་དྭགས་སི་ཕི་ཡ་ཉེ་ཞ་ཚ་ན་ཁུར་ཏེ་ལ་དྭགས་ཁོ་རང་ང་དེ་ནེ་སྐལ་ལས་ཀ་ཟུག་རེ་གདོང་ལེན་ཅོ་དགོས་ས་དང་ཕྱག་ལས་མཛད་ད་རག་མ་ལ་དེ་མོ་རག་བདེན་པའི་ནང་དེ་ནེ་དེ་བོ་མན་པ་ད་ང་ཏང་དང་དེ་རིང་དུས་པའི་གང་ལ་ཇུ་སྔོན་མའི་ང་ཏང་བལ་ཡ་ལེ་ན་བའི་ཀ་ནེ་ཀ་ཟུག་ཐོན་སྐྱེད་ཅིག་ཆད་ཀ་ཟུག་ང་ཏང་གོན་ལག་རིག་གོ་ན་དེ་ཙོགས་སུ་ཉམས་ཆག་ཆ་མཁན་ཙོགས་ཤིག་ང་ཏང་གཟིགས་སེ་ནང་ནོག་གང་ལ་ཇུ། སོང་པ་སང་བསྐྱར་བཟོ་མཛད་ཅེས་སི་ཕི་ཡ་ཡ་གཞུང་གི་ཕྱོགས་ནེ་འགྲོ་ཡ་ཉེ་ཞ་ཙོགས་སུ་ནང་ལ་ཇུ། ཨི་ཙོགས་སེ་ལས་ཁག་ན་ཕྱག་ལས་མཛད་མཁན་གུན་ནེ་འགྲོ། སོང་པ་སང་ཀ་ཟུག་ང་ཏང་ཐབས་ཤིག་ཕིང་འགྲིག་བཏང་ནོག་ད་ལེ། ཨོ། ཨིན་ནོག་ཡ་ལེ། ད་ང་ཏང་ཅི་ཡོད་ཀྱག་ཟེར་ན་ང་ཏང་ལ་དྭགས་ལེ་བོ་ཡ་ལེ་དེ་ཟ་ནེ་ཕར་ལ་ང་ཏང་ཨི་ཟུག་གོ་རི་བི་ཟུག་ནེ་ཕར་ལ་ཅི་ལོ་རི་བི་ཉེ་འཁོར་ལ་མང་པོ་པ་ཏི་ཡོད་པ་སང་བ་ཀི་དུ་ནེ་ན་ཙ་པིག་ཅིག་ལེ་ཐག་རིང་ང་ཀ་ཊ་ཨོཕ་ལུས་པ་སང་ཡ་ལེ། ཀ་ས། རང་ཡོང་གོ་ཀྱང་རང་སྤེལ་ཏེ་ནོག་སོང་ལེ། ལ་དྭགས་ཙོགས་སེ་ཞག་དེ་དུས་ཕར་ལ་ལེ་རང་ཚོད་མ་བཏབ་སྟེ་ནོག་རང་ཟུག་གོ་ང་ཏང་དེ་ན་ནམ་ཕེ་ཝང་ཕེ་རིགས་ཅོས་ཏེ་ལེ་རང་ཁར་ཇི་ཅོས་ཏེ་རང་ཟུག་ཅོ་ཅེས་སེ་ཟུག་པོ་ང་ནི་ཕར་ལ་མ་ནི་དུས་མ་ནི་རིང་མོ་ནི་ཕར་ལ་ཡོང་ཅེས་ཆེ་དུས་ཅི་རང་དུས་སུ་ནོག་སོང་ལེ། ད་ཨ་ཅང་རག་ཡ་ལེ་ང་ཏང་ལེ་གློ་བལ་ལི་བེ་སོང་པ་སང་ཡ་ལེ། མ་ལབ་ཏེ་ཨོ་ཏེ་ཙོགས་ཆ་ལ་གུན་ཐུར་ལ་ཐུར་ལ་ཆེན་ནང་སོང་དུ་ནོག་སོང་ལེ། ཏེ་ཟ་ནི་ང་ཏང་ལ་ནམ་བུ་ང་ཏང་ལ་ཅོ་ཀྱག་ང་ཏང་ལ་ཏེ་ན་གོ་ར་ཀྱག་ལེ། ཀ་བོ་ང་ཏང་ཟ་ནོག་སེལཕ་སས་ཊེ་ནེ་བལ། ད་དག་ས་ཡ་ལེ་ང་ཏང་ཨིན་ཌས་ཊྲི་ཡལ་པྲོ་ཌག་མང་པོའི་ཀ་རག་ལས་ཏེ་ནོག་སོང་ལེ། གློ་བལ་ལི་ལའིཀ་ཨི་ང་ཏང་ཨེར་ཟུག་གོ་ཨེར་པོར་ཊ་ལེབ་ཅེས་ནང་ང་ཏང་རོཌ་གུན་པུ་ར་ཀ་ནེག་ཊི་བི་ཊི་དུག་ཅེས་ཟ་ཏོ་ན་ཀ་བོ་ལོ་8ནང་ང་ཏང་ཡར་རྒྱས་མ་ཐོང་ལེ། ཏོ་ང་ཏང་ལོ་10འི་ནང་མ་ང་ཐོང་ཏེ་འགྲོ་ལེ། ཨོ་ཏེ་ཕི་མ་ཧི་ལིང་ཤ་ནེ་ཟུག་ཤིག་སོང་ཏེ་ནོག་སོང་ལེ། ཨོ་ཏེ་བེ་ན་མ་ཟེར་རུ་ནོག་ཀི་ལེ་མི་གུན་ནེ་ལའིཀ་རང་ང་ཨི་ཙོགས་ནོ་ཧའོ་ཅི་ཡོད་སོང་ལེ། ཨིན་ཌས་ཊྲི་ཡལ་པྲོ་ཌག་མ་ཉམ་པོ་ཡ་ལེ་ཀ་བོ་མ་ཤིན་ཆེན་མོ་ཆེན་མོའི་ཀ་ཅོས་ཏེ་ཞག་ག་མི་ཊར་100 200་ཕི་ཡ་འགྲོ་ཡ་ལེ། ཏེ་ནང་པོ་ཀམ་པེར་མ་ཅོ་སོང་ལེ། ཏེ་ནང་པོ་ཀམ་པིཊ་མ་ཅོ་རང་ལག་པ་ན་བོ་གར་མི་ཞིག་ལས་ཅོ་ན་སོང་ལེ། ཨོ་ཏོ་རིན་མང་ང་ཆ་ཅེས་སེ་ནོག་སོང་ལེ། རིན་མང་ང་བཏང་སྟེ་ང་ཏང་རང་ཀ་ཟུག་གི་སེལཕ་སས་ཊེ་ནེ་བལ་དུག་ཉམ་མེད་སོང་ལེ། ཏེ་ན་མ་ནོག་རང་ཚོད་མ་ང་ཏང་རང་ཀ་ཚོད་མ་ཅོ་ན་ལེ་ཟ་པི་རིན་མང་རིག་ཆད་ན་ཨ་གར་ཨོར་གེ་ནིག་ལའིཀ་ཕར་ཊི་ལའི་ཟར་ཡུས་མ་ཅོ་ཏེ་ཟུག་ཅོ་ན་ཀ་ཟུག་ཟུག་ཆད་ན་ང་ཏང་རང་ལ་དྭགས་ལ་ཇུན་ཀ་ནེ་ཆ་ལ་གོ་ན་ཡ་ལེ་ང་ཏང་རང་ཀ་ཟུག་གི་སྤོས་པ་བཏང་གོ་སི་ནེ་ཡ་ལེ། ཀ་ས། ཨོ་ཏེ་ཐོག་ནེ་ལས་ཅོ་ཅེས་ནེ་བསམ་ན་མ་ཁག་ཅན་དུག་སོང་། ཀ་ས། མ་བདེ་མོ་རག་ད་ཏེ་ནེ་ཉེ་ཞའི་ལག་བཟོའི་ལས་ཁག་པོའི་ནང་ང་ཏེ་ནེ་ཚིར་ཀ་མ་མང་པོ་ཞིག་ནེ་སོང་སྟེ་སྟིང་ནེ་མ་ནེ་ཉེ་ཞ་ཏེ་ནེ་ཅ་ལག་པོ་ཀ་ཟུག་ཞིག་ཐོབ་ཅེས་ཟིན་ཏེ་ཐོབ་འོང་ནོག་ནོ་ཅུ། སོང་པ་སང་ད་སོརས་པོ་ལེ་ཅུ་ཉེ་ཞའི་ཅ་ལག་པོ་ང་ཏང་བལ་ཞིག་ཨིན་འགྲོ་ལེ་ན་ཞིག་ཨིན་འགྲོ། ཏེ་ནེ་ཀ་ནེ་ཁྱོང་ང་ཅི་ཞུ་ན་ད་དང་དེ་རིང་ང་ཏང་དུས་ནང་སྟུན་ཏེ་ཏེ་ནེ་ང་ཏང་ར་ལུག་ར་སྐྱོང་མཛད་མཁན་མ་ཉུང་ངུན་ཅིག་མ་གཏོགས་མེད་དེ་ནོག་ལེ་ཅུ། ཨི་ཙོགས་སེ་ང་ཏང་སྲོལ་གུན་མ་ནེ་ཉམས་ཆག་ཆེན་ནང་གཞན་ང་ཏང་ཡུལ་ཁག་མ་མང་པོ་ཞིག་ན་ད་མེད་མཁན་ཙོགས་སང་སོང་ཏེ་ནོག། སོང་པ་སང་གྱོང་མ་ཆེན་མོ་ཞིག་མ་ནོག་ག། ཀ་ཟུག་ཞིག་ག་ཏེ་ནེ་ཉེ་ཞ་ཁྱོང་ང་ལེ། ཨ་ཅེ་ད་ང་ཡ་ལེ་ཟུག་གོ་ལེ་ན་ཅིག་པོ་ནང་ཉམ་པོ་ལའིཀ་ལེ་ན་ནང་ཉམ་པོ་ད་ང་ཡ་ལས་ཅོ་དེ་ཅོ་སོང་ལེ། ཏེ་བོ་མན་པ་ང་ཏང་རང་བལ་ཨིན་འགྲོ་ཡ་ལེ། ང་ཏང་རང་གཡག་གི་ཁུ་ལུ་ཨིན་འགྲོ། ང་ཏང་རང་ཀེ་མེལ་བུ་ལ་ལ་ལེ་ང་བོ་ཨིན་ཀ་ནེ་བིང་ཀ་ནེ་བལ། ཏེ་ཚང་མ་ནང་ཉམ་པོ་ལས་ཅོ་ནང་ཡོད་སོང་ལེ། ཀ་ས། ད་ཟུག་གོ་ད་ངའི་གཙོ་བོ་མང་ཆེ་པོ་ངའི་བྱང་ཐང་ནེ་ཨིན་ཡ་ལེ། ཁ་སྐར་གྱི་ལེ་ན་ནང་གཡག་བུལ་པོ་ངའི་བྱང་ཐང་ནེ་ཁྱོང་ལ་ལེ། ང་ཏང་ཨི་ལ་ལེ་ང་ཏང་ལེ་ཀོ་ཨོ་པ་རེ་ཊིབ་སོ་སའི་ཊི་ཞིག་ཡོད་ཡ་ལེ། ཀ་བོའི་བྱང་ཐང་ནེ་ཏེ་བལ་ཟུག་ལེ་ནེ་ཟུག་པོ་བལ་པོ་ནེ་ན་ནོག། ལེ་ནེ་བལ་པོ་ནེ་ཏེ་ནང་ཁོང་གུན་ནེ་ལེ་ལག་མོ་ཅོས་ཏེ་ཏེ་གོ་ང་ཡ་ཙོགས་མི་གུན་ལ་ཡ་ཙམ་ཙམ་ཞིག་མི་ཙམ་ཞིག་གོ་ཟུག་གོ་སྡུམ་ཡོད་ནང་སོང་ལེ། ཀ་ས། ཁོང་ལ་ཟུག་ཅོ་ནོག་སོང་ལེ། འོ་ཏེ་པ་སང་ད་ཏེ་ན་ཟུག་གི་ཀ་ནེ་ད་གཡག་གི་བལ་ཨིན་འགྲོ་ཡ་ང་ཏང་ཨེ་ཟུག་ཨིན་འགྲོ་ཀེ་མེལ་ལི་བལ་ཨིན་འགྲོ་སོང་ལེ། ཏེ་བོའི་ནང་ན་གཡག་གི་བལ་ཅེས་ང་ཏང་གཡག་མང་ང་ཡོད་དེ་ནོག་སོང་ལེ། ཏེ་བོ་མ་ཧྲན་ཏེ་མར་ཀེཊ་ན་སྐོབ་མ་ཆེན་མོ་དུག་སོང་ལེ། ཉོ་ན་ཌི་མཱནཌ་མ་མང་པོ་དུག། བཊ་ཏེ་ཐོག་ནེ་ལས་ཅོ་མཁན་མེད་པ་སང་ཡ་ང་ཡ་གོ་མ་གོ་མ་གོ་ཟུག་ཅོ་མཁན་པོ་སོང་པ་སང་ཏེ་བོ་ཅོ་ཅོ་ཅེས་སང་ཁག་པོ་ཆ་རག་སོང་ལེ། ད་ང་ཏང་བྱང་ཐང་ཟུག་ཡུལ་ལ་ག་ང་ཏང་སྤེ་ར་བཏང་ན་ཡ་ལེ་ང་ལ་བྱང་ཐང་ཁོ་རང་ཡུལ་ལ་མི་ཟུག་གོ་ར་ལུག་སེ་ཟུག་ཅོ་མཁན་མང་པོ་ཡོད་དེ་ནོག་ཡ་ལེ། ད་ང་ཏང་ཨེ་ཇུ་ཀེ་ཤན་ནི་སིས་ཊེམ་ཟེར་ནང་ཅི་ཟེར་ནང་ཡ་ལེ་ཅི་ཆ་རུག་ཟེར་ན་ལའིཀ་མི་མང་པོ་ཡ་ལེ་ཨ་ཀ་ཟུག་མ་ཆ་ལའིཀ་སིལ་ཏེ་སྟིང་པོ་ནེ་ལེ་ཙོགས་སེ་ཇ་ག་ཟུག་དུ་ཨིན་སམ་ཅེ་ན་ཀ་ས་ཅེ་ཟེར་ན་ཀ་ས། བྱང་ཐང་པ་མང་པོ་ན་པང་འབྲེལ་ཡོད་སོང་ལེ། ད་ཁོང་ནེ་ཏེ་ན་ཟུག་མང་ཆེ་པོ་གི་ལའིཀ་ངའི་ཕྲུ་གུ་གུན་ལའིཀ་ལོག་སྟེ་ཡོང་ཨིན་འགྲོ་མི་རུག། ཨི་ལ་སི་ཟུག་ལས་ཅོ་ཨིན་འགྲོ་མི་རུག། ལའིཀ་ཡུལ་ལང་ཁག་པོ་ཨིན་ནོག་ཟུག་ཨང་སོང་པ་སང་ལའིཀ་མང་ཆེ་པོ་རང་བཙོངས་ཏེ་ན་ང་ཟུག་ཅོ་ཀྱག་སོང་ལེ། འོ་ཏོ་ངེ་ཙམ་པ་ན་མ་སྐྱོ་མོ་སོང་ཏེ་ནོག་ཡ་ལེ། ཨི་ཀོ་ལོ་ཇི་ཀལ་ཡང་ཡ་ལེ་ང་ཏང་ལའིཀ་ཅི་ཟེར་ནོག་ལེ་ཨིན་ཝའི་རོན་མེནཊ་ point of view ནང་ཡ་ལེ། མ་ཚེར་ཁེ་སྤེ་ར་ཞིག་ཨིན་ནོག་ཡ་ལེ། འོ་དེ་ཕི་ཁོང་ངུན་སྐྱོབས་ཏེ་ཀ་ཟུག་བོར་ཨིན་སོང་ཨ་ལེ། ཨ་ན་ཡི་ག་ལ་ཅི་ཟེར་ན་ཨ་ཀ་ཅི་ཤ་རུག་ཟེར་ན་པེ་ནེ་ཡོང་ང་འགྲོ་སོང་ཨ་ལེ། པེ་ཤག་ཡོང་ང་འགྲོ་བཊ་ཨ་ཀ་ང་ཏང་ཨ་ཟུག་མེད་དོ་ནོག་ལེ། ཇེ་སེ་ཨེ་ཇུ་ཀེ་ཤན་སིས་ཊམ་ཟེར་ན་སྐུ་ལིང་རྒྱལ་ལ་མེད་དོ་ནོག་སོང་ཨ་ལེ། ཧོས་པི་ཊལ་སིས་ཊམ་ཟེར་ན་ཧོས་པི་ཊལ་སི་ཊྲག་ཅར་རྒྱལ་ལ་མེད་དོ་ནོག་སོང་ཨ་ལེ། འོ་དེ་ཕི་ཁོང་ལ་འོ་དེ་ཙོགས་སེ་ཆོས་འོ་དེ་ཙོགས་སེ་ན་ཟུག་ག་མང་པོ་ཡོང་ཅེ་མ་ན་ལེ། ཀ་བེ་ཇ་སྟེ་ཨི་མ་མི་ཡོང་ཁ་ན་ཆ་དེ་འདུག་སོང་ཨ་ལེ། ཏུ་ཤི་ཀ་ལེ། རང་ཨ་གར་ལའིཕ་སི་ཊའིལ་བོ་ཨ་གར་ཙ་པི་ཅིག་རང་འདུག་བཟོ་ནང་བཟོ་རྒྱལ་རྒྱལ་ལ་བྱུང་ཡིན་ནོ་ནས་ལེ། འོ་ཚེ་ངས་བསམ་པ་ན་གོ་ཝར་མེནཊ་རང་ཡ་མ་ཧྲན་ཏེ་བསམ་པ་བཏང་དགོས་སུ་ནོག་སོང་ལེ། ཁོང་ངོན་ཀ་ཟུག་སྐྱོབས་ཏེ་བོར་ཨིན། ཨ་ན་ཡུལ་ལེ་ཀ་ང་ཏང་ཀ་ཟུག་གི་ལའིཀ་མེག་སི་མམ་ཕེ་སི་ལི་ཊི་ཟེར་ནོག་པ་སོང་ལེ། ཀ་ཟུག་གི་ཡ་ཀ་ཏང་ཨིན། ཐེའུ་ན་ང་ཡ་ཙོགས་སེ་ཟུག་གི་ནང་ཡ་ལེ། ཨ་གར་ཨི་ཙོགས་ཐོག་ན་ལས་ཅོ་ན་ལེ། ཁོང་ངོན་ན་པོའིནཊ་ཨོཕ་བིའུ་ན་བོར་ཏེ་བསམ་པའི་ན་བོར་ཏེ་ཨ་གར་ང་ཡ་རང་ཨ་གར་ཨ་ཙོགས་སེ་ཇ་ག་ཞ་སོང་སྟེ། ཨ་གར་ཐག་ཐག་ས་ཡུ་ནིཊ་ཅིག་པེ་ཉན་ན་ཡ་དུག་ཤི་པེ་ཉན་ན་ཡོང་ཡོང་ཅེས་སེ་ནོག་སོང་ལེ། ཀ་ས། འོ་དེ་བསམ་པ་བཏང་ནོག་དེ་འོ་མ་ལེ་འོ་མོ་ལ་ཙ་ཙོང་ལ་ཅུ། ང་ཏང་དེ་ནས་ལས་ཁག་རིག་ང་ཏང་ཀ་བའི་ཀ་ང་ཏང་ལེ་ན་ཐོན་སྐྱེད་ཆད་ཀ་ན་སེ་ཀ་འོང་ལེ་ཅུ། དེ་ཙོགས་སེ་ཀ་ང་ཏང་ཨི་ཙོགས་སེ་ང་ཏང་ལས་ཁག་རིག་ང་ཏང་སོ་ན་ཟིག་པེ་སྟང་ན་དེ་འོ་མ་ཕན་ཐོགས་སླེབས་ཅེས་སེ་ནོག་དེ་འོ་མོ་ལ་ཙ་ཙོང་ལེ་ཅུ། ད་ང་ཏང་ལ་དྭགས་སེ་ན་ང་ཏང་ལེ་ན་ཐོན་སྐྱེད་ཆ་ཁན་བོང་ལེ་ཅུ། ང་ཏང་རྒྱ་གར་གཅིག་པོ་མན་པ་ང་ཏང་འཛམ་གླིང་སྤྱིའི་ལྡན་ནས་ཀ་རྒྱལ་ཤོས་ཐེན་ཅིག་བཏང་ནོག། སོང་པ་སང་དེ་ནས་རྩལ་ཡར་སྐྱེད་དེ་ཐོག་པའི་ཀ་ཉེ་ཞ་ཙོགས་སེ་ཙོགས་ལས་བཟོ་ང་ཏང་ལས་ཀ་ན་ཕྱག་ལས་མཛད་ཁན་གུན་ནི་ཕི་ཡ་སྐིལ་ཌི་ཝེ་ལོབ་མེནཊ་ང་ཏང་སྐིམ་ཅིག་ཙོགས་ཤིག་ཡ་ཊྲེ་ནིང་ཙོགས་ཤིག་སལ་ཅེས་སི་ཚིར་ཀ་ཞིག་གོ་དེ་ནོག་ལེ། ད་ཉེ་རང་མོལ་ཁན་ཙོགས་སེ་ལེ་ང་ཏང་ཨིན་ད་ང་ཏང་ལེ་ན་ཡ་ལེ་ཟུག་གོ་འཛམ་གླིང་གི་ན་རྒྱལ་ལ་ཟུག་ཅིག་ཅིག་ཨིན་ནོག་སོང་ལེ། བཊ་འོ་དོ་ང་ཏང་རྒྱུས་ཡོད་ཅེས་ན་ཡ་ལེ་ཙམ་ཞིག་ཡ་ལེ་མི་ཨི་ལས་ན་ལས་ཅོ་ད་ལེ་དེ་ན་རྒྱུས་ཡོད་ཅེས་ཤིག་མ་ནི་ང་ཏང་རི་ཊན་ལའིཀ་ལྟ་རྒྱུ་ཡ་ལེ་ཌོ་ཀུ་མེནཊ་རི་སརཆ་ཟེར་ནང་ཅི་ཟེར་ནང་ཡ་ལེ་འོ་དོ་མ་མང་པོ་མི་རུག་སོང་ལེ། དེ་ཐོག་ནས་ཡ་ལེ་འོ་དེ་ཕི་ཡ་ད་ཇེ་སེ་ང་དག་ས་ཨི་ཀ་ང་པྲོ་ཌག་ཤན་ནི་ཀ་ང་ཏང་ལས་ཅོ་ཅེས་པི་ཀ་ང་ལས་ཅོ་ང་ཡ་ཅེ་ལེ་སའི་མལ་ཊེ་ནི་ཡས་ལེ་ཨིན་ནང་ན་མཉམ་པོ་མཉམ་པོ་ཧྥ་རན་སི་མར་ཀེཊ་ཅིག་ཕི་ཡ་ཟུག་གོ་ཙ་ལེན་ཇི་རང་འོ་དེ་ཐོག་ནས་ལས་ཅོ་ནང་ཡོད་སོང་ལེ། ལོ་གཉིས་ནས་ང་ཨི་ཀ་ནས་པ་ལེ་ནི་པྲོ་ཌག་ཊ་ན་མ་ཀ་ལང་ཀལ་ཏེན་སོང་ལེ། ཆེ་ཟེར་ན་ཀོ་བིཌ་སོང་པ་སང་ལ་དྭགས་སོགས་སི་ཇ་ག་ཙོང་ཅེས་ཀག་སྤོ་སོང་ཡ་ལེ། ཨིན་ཊར་ནེ་ཤ་ནལ་ལའིཀ་ཕྱི་རྒྱལ་པ་ཊུ་རིསཊ་ཉུང་ང་ཡོངས་པ་སང་ཨི་ཐོག་ནས་ཙ་པིག་ཅིག་གི་ཟུག་ཀག་སྤོ་ཆ་ཅེ་ན་ལེ་དེ་དུས་པེ་ཀ་དེ་ནི་ང་ཨི་ཁ་ཏང་ཨ་ར་ཁྱེར་ཏེ་ཟུག་ཅོ་ཅེས་སེ་ཟུག་ཀོ་ཤིཤ་ཅོ་ན་ཡ་ལེ། ད་ང་ཏང་ཅེས་སེ་ཟུག་ཟེར་ཁན་ཙོགས་ལ་ང་ཏང་ཨིན་ད་ང་སུ་འཛམ་གླིང་ཐོག་ནས་རྒྱལ་ལ་ཅིག་ཅིག་ཨིན་ནོག་ཡ་ལེ། བཊ་ང་ཏང་ཁྱེད་ནང་ནས་ཟེར་སྟངས་སྟེ་འགྲིག་ཡ་མ་ནོག་པ་ཡ་ལེ། རི་ཊན་ཌོ་ཀུ་མེནཊ་དགོས་ས་ནོག་པྲུཕ་དགོས་ས་ནོག་ཡ་ལེ། ཅེས་སེ་སིམ་པལ་ལའིཀ་ཟུག་ཅིག་ཅིག་ཟེར་ན་ལའིཀ་ GI indication, geographical indication ཟུག་ geographical identity ཡོང་ནོག་པ་སོང་ལེ། འོ་དོ་ལེ་ནས་ཐོག་ནས་ཡ་ལེ་ང་ཏང་ཀ་ཤི་མིར་ལ་ཡོད་དོ་ནོག་ལེ། ཅེས་སེ་ཨ་ཅེ་ལེ་དེ་ན་ཟུག་པོ་ཨ་གར་ཀ་ཤི་མིར་ཞིག་ནས་ཨ་གར་ས་མན་ཁྱོང་ན་ཡ་ལེ་ཁོང་ལ་ཕུལ་པྲུཕ་ཡོད་དོ་ནོག་ཀི་ལེ་ཡུ་ང་ལ་དྭགས་སི་པ་ཤི་མི་ན་ཨིན། ལའིཀ་ཨིན་ནས་ཟུག་ཅོས་ཏེ་ད་སར་ཊི་ཕི་ཀེཊ་ཡོང་ཅེ་མ་ན་ལེ། དེ་སར་ཊི་ཕི་ཀེཊ་པོ་ང་ཏང་ལ་དྭགས་སི་ཕོན་ད་ང་ཏང་ང་ཟུག་ཅོ་ནང་ཨིན་ནོག་ཡ་ལེ། ང་ཡ་གོ་ཤེས་ཤོ་དི་ཀ་གོ་ཤེས་ད་གོ་ཝར་མེནཊ་ཐོག་ནས་ལས་ཅོ་རུག་སོང་ལེ། ཅོ་མེད་ནི་ཅོ་མེད་ད་ཡུ་ཊི་ཐོབ་པ་ནས་ཕ་ལ་མ་ཨེག་ཊིབ་སོང་དོ་འདུག་སོང་ལེ། ང་ཏང་ཁྱོན་ང་ཏང་ཟླ་གཉིས་སི་ན་ཁྱོན་ལོ་གཅིག་ན་ཁྱོན་འཇུ་རུག་སོང་ལེ། ད་ཙམ་ཡང་ངས་བསམ་མེད་ན་གོ་ཝར་མེནཊ་མི་གུན་ནང་ཙམ་ངས་ཉན་པུཤ་ཅོས་ཏེ་སོང་ལེ། ཨི་ཙོགས་ཅ་ལག་གུན་སར་ཊི་ཕི་ཀེ་ཤན་ནང་དེ་གུན་ཡ་ལེ་ཀ་བོ་བདེན་པ་ང་ཏང་མར་ཀེ་ཊིང་གི་ཐོག་ནས་དགོས་དུ་མེད་ཐ་ལ་ལེ། ཀ་བོ་ང་ཡ་མི་གུན་ལ་ཟེར་ཉན་ཨིན་ཀི་ཡུ་ཨོ་ཐེན་ཊིག་ཨིན་མ་ནས་ལེབ་ཏེན་ཟེར་ཁན་བོ་ཡ་ལེ། འོ་དོ་ཅ་ལ་ངས་བསམ་མེད་ན་གོ་ཝར་མེནཊ་ཐོག་ནས་ཁོང་ལ་པུཤ་ཅོ་ཅེས་མ་ཁག་ཅན་འདུག་བསམ་མ་རག་གོ་ལེ། ཀ་ས་ཅུ། ད་ང་ཏང་ལག་བཟོ་ལས་ཁུངས་སི་ཕྱོགས་ནས་དེ་ནས་ཙོགས་སེ་ཞུ་བ་གུན་གྱེན་ལ་སལ་ལིན་ཅིག་དང་གྲོང་ལེ་ཅུ། ད་ང་ཏང་རང་བཞིན་ནི་ངོ་རྟགས་ཟེར་ར་ཅིག་དང་མཉམ་པོ་ཉེ་ཞའི་དེ་ནས་ཅ་ལག་ཀ་ཟུག་ཞིག་ཉེ་ཞ་སྒྲུབ་སྟེ་དེ་ནས་ལ་དྭགས་ནས་ཕི་ལོག་ཙོགས་ཤིག་ག་ཁྱེར་ར་ཅིག་དང་མཉམ་པོ་དེ་ནས་ཀ་ཟུག་ང་ཏང་དཀའ་ལས་ཅིག་གི་གདོང་ལེན་མཐོང་འདུག་ལེ། ང་ཏང་ཅེ་ལེན་ཇེས་ཅིག་ཕེས་ཅོ་སོ་ཀ་ཟུག། ད་ཡ་ལེ་ང་ཏང་ཅི་ཆ་རུག་ཟེར་ན་ད་ཕི་ལོག་ཅེ་ལེབ་པ་ནང་མཉམ་པོ་ཡ་ལེ་ཅེ་སེ་ལེ་ཁོ་རང་ང་ཙོང་ཅེས་ལ་ཨིན་ནོག་སོང་ལེ། ཅི་ཟེར་ན་མི་ཞིག་ལ་དྭགས་ལ་ཡོངས་པ་སང་མིང་ནང་ཙལ་ཅེས་ཨིན་ནོག་ལེ། ཨི་ཙོགས་སེ་ཅ་ལག་སོང་ལེ། ད་ཕི་ལོག་ཅེ་ལེབ་པ་ནང་མཉམ་པོ་ཡ་ལེ་མོང་གོ་ལི་ཡ་ཕྱོགས་ནས་པ་ཤི་མི་ན་མང་པོ་ལེབ་པ་ནོག་སོང་ལེ། དེ་ཚོ་ཨི་ཊ་ལི་ཡན་དེ་ཚོ་ང་ཏང་པ་ཤི་མི་ན་ཀ་ཤི་མིར་ཟེར་ནོག་པ་སོང་ལེ། ཡུལ་ལེ་ཐོག་ནས་མ་ལབ་འཛམ་གླིང་ཐོག་ནས་ཡ་ལེ་པ་ཤི་མི་ན་བོ་རེ་ཀོག་ནའིཛ་ཝརཌ་མ་ནོག་སོང་ལེ། མ་སོ་པ་ཀ་ཤི་མིར་ཟེར་ཅེན་ཀའོ་ལའིཀ་ཨིན་ན་ཟུ་ལ་དྭགས་ཨིན་ཌི་ཡ་ཕི་ཐད་པེ་སྤེ་ར་ནོག་ཀ་ཤི་མིར་རེ་ཀ་ནས་ཨོ་རི་ཇི་ནེཊ་སོང་དུ་ནོག་ཡ་ལེ། ཟུག་ཝརཌ་པོ་ཁོ་རང་ལེ། དེ་ཟ་ནས་སོང་ལེ། དེ་ཟ་ནས་འོ་དོ་སོང་པ་ད་ང་ཏང་མོང་གོ་ལི་ཡན་ཀ་ཤི་མིར་སོང་ལེ། ཨི་ཊ་ལི་ཡན་ཀ་ཤི་མིར་ལའིཀ་ནེ་པཱལ་ནས་བིང་ང་འགྲོ་ཀ་ཤི་མིར་སོང་ལེ། ས་ཧར་རེ་ཟུག་ཐོག་ནས་ང་ཡ་ཟུག་ཀོམ་པིཊ་ཅོ་དགོས་འདུག་སོང་ལེ། འོ་དེ་ཕི་ང་ཏང་ལ་དྭགས་ནས་ཅོ་ཁན་པོ་ཕི་ལ་ཧལ་ཅིག་ལའིཀ་བསམ་པ་ན་ང་རང་ལས་མང་པོ་ཅོ་དགོས་འདུག་སོང་ལེ། ལོ་བཞི་སོང་ལའིཀ་ཞག་དང་ལའིཀ་ཙམ་གྱི་ངན་ཨིམ་པྲུབ་མེནཊ་ཅོ་ཨིན་རང་སོང་དེན་སོང་ལེ། བཊ་ཨིམ་པྲུབ་མེནཊ་སི་ཀོབ་ད་རུང་མ་མང་པོ་འདུག་བསམ་མ་རག་ཡ་ལེ། ཅི་ཟེར་ན་ལའིཀ་ང་ཏང་རོ་མ་ཊི་རི་ཡལ་ཁྱོང་ཁན་བེ་ན་ཁོ་རང་བེ་ན་ཡ་ལེ། ར་ལེ་ཐོག་ནས་ཟེར་ན་ཡ་ལེ། ཡ་ཙ་པིག་ཅིག་ཌེན་ཌྲབ་ཤོ་གོ་ལོང་ཆེན་པ་སོང་ལེ། འོ་དེ་ནི་ཐོག་ནས་མ་རི་ཁྱོངས་ཏེ་ང་ཡ་ལས་མ་ང་ཆ་ཅི་མ་ན་ལེ། དེ་གུན་རེ་ནང་རེ་རེ་ཡང་དུས་ནང་དུ་དགོས་འདུག་སོང་ལེ། པྲོ་ཌག་ཅིག་གྲུབ་པ་ནེ་ཕར་ལ་ལེ། ད་འོ་དེ་ཐོག་ནེ་དག་ས་གོ་ཝར་མེན་ཊ་ནང་ལ་ཞུ་ནང་དུ་ཁོ་ནེ་ཞུ་རག་གི་ལེ་ངའི་ཀར་ཌིང་ཡུ་ནིཊ་སབ་ཅོ་ཅེས་སི་ཡུ་ནིཊ་པོ་ངའི་སོ་མ་ངའི་དག་ས་བཟོ་སྟེ་བཏང་ཅེས་ཨིན། ཤ་ཏེ་ཨེ་ནི་མལ་ཧས་བེན་ཌི་ཟུག་ནེ་སོང་ལེ། བཏང་ཅེས་ཨིན། ངའི་ཊེན་ཌར་སོང་སྟེ་ཡོད། མགྱོགས་པ་ལེབ་ཅེས་ཡོད་ཅེས་རུག་སོང་ལེ། ཏེ་ནེ་ཐབས་མ་སོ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 ་བརྒྱུད་དེ་ང་ཏང་ངི་ལ་དྭགས་ནེ་ཡང་ཏེ་ནེ་ཅ་ལག་ཀ་ཟུག་རིག་པིང་ང་ཏེ་བ་ཏེ་ནེ་ཐབས་མ་སོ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 ་ཕིངས་ཏེ་ལྡེ་མོ་ལྡེ་མོ་ཅོ་ཉན་ཅེས་སོང་ལེ་ཅུ། ཀུན་མཛེས་བཟང་མོ་ལེ་དེ་རིང་ཏེ་ནེ་ཉེ་རང་ཨི་སྒྲིག་རིམ་མི་ནང་སྐྱོད་ད་མཛད། ཉེ་རང་ཏེ་ནེ་ལག་བཟོ་ལས་ཁག་ནང་ཕྱག་ལས་མཛད་མཁན་གཞོན་ནུ་ཞིག་བཞུགས་ཏེ་ནོག། ཐུགས་རྗེ་ཆེ། ཇུ་ལེ། ཡང་ཇུ་ལེ། ངའི་གཅེས་པའི་ལ་དྭགས་སི་མི་མང་ཚང་མ་ལ་ཇུ་ལེ། ལ་དྭགས་སི་མི་མང་ལ་ཨིན་ནའོ་ཞུ་བ་ནང་ཞུ་ལོན་ཅིག་ཨིན། ཀ་ནེ་མེད་ང་ཏང་ད་རུང་ང་ཏང་ཨི་ཀོ་བིཌ་ཨི་ཨེས་ཨོ་པི་འུན་ནང་མེད་མ་ཅོ་ཏེ་འུན་ནང་ངེ་ན་བོར་ཏེ་རྩི་ཅེས་སི་བརྩོན་འགྲུས་མཛད་ཟེར་ཁན་བོ་མི་མང་ལ་ཞུ་བ་ཨིན། ཏེ་ནེ་བར་ཡང་བོར་ཏེ་བཞུགས་ས་མཛད། ཕྱག་འུན་ད་རུང་ང་ཏང་གཙང་མ་མཛད་ཅེས་སི་བརྩོན་འགྲུས་མཛད་ཟེར་ཁན་བོ་ཨི་ཞ་ཞུ་བ་ཨིན། ཏེ་ནེ་ཡང་སྐྱར་ལམ་ཕོག་ཅིག་ཨི་ཞ་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། ཏེ་ནེ་ཚང་མས་ཁམས་བདེ་བོ་ཐང་སྤོ་ལུས་ཤིག་ཟེར་ཏེ་གསོལ་བ་སྨོན་ལམ་ཨིན། ཇུ་ལེ། ཇུ་ལེ། གཟིགས་མཁན་ལྷན་རྒྱས།